ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་ཏང་ཡང་སློབ་ཚན་པོ་འགོ་འཛུགས་ཞུ་ཡིན། ཕྱག་སྟོང་འཁོར་ལོ་བསྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེ་སྟོན་པའི། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། སོང་པ་སང་ན་ད་མདང་ནང་ཙོགས་ལ་དེ་ནས་ང་ཏང་ཡང་ཀ་ཁེ་ཏེ་ནང་ས་ག་ཟླ་བའི་ད་དུས་བཟང་དང་སྦྲགས་ཏེ་དེ་ནས་ང་ཏང་ཡང་ཀ་ན་དམིགས་བསལ་གྱི་ཡང་ང་ཏང་སློབ་ཚན་ཅིག་ཞུན་ཅིག་དང་ཡིན་ནོག། སོང་པ་སང་ན་ད་མདང་ནང་ང་ཏང་ས་ལེ་ཀ་ཁེ་ཏེ་ནང་ད་དེ་ནས་དེ་ཀ་ན་ད་ང་ཏང་ས་དལ་འབྱོར་རྙེད་དཀའ་རྙེད་ན་དོན་ཆེ་བ་དང་འཆི་བ་མི་རྟག་པ་དེ་ན་ཙོགས་ལ་ད་ང་ཏང་སྣ་ཚོགས་པ་ཞིག་སྐོར་ལ་ཞུན་ཅིག་ཡོངས་ཏེ་ནོག་ཧ་ལེ། སོང་པ་སང་ན་ད་དེ་རིང་ངས་སི་ཀ་ན་དེ་ནས་ཀ་ཁེ་ཏེ་ནང་ང་ཏང་ས་ག་ཟླ་བའི་དུས་ཚོད་ལ་ང་ཏང་ཅི་ནོག་ཟེར་ན། ཚོགས་བསགས་ཅེས་བསོད་ནམས་བསགས་ཅེས། དེ་ནས་སྡིག་པ་དང་ལས་ངན་པ་ཐམས་ཅད་དེ་ནས་ཉུང་ངུ་བཏང་ཅེས་ཡང་མིན་ན་སྡིག་པ་དང་ལས་ངན་པ་ཐམས་ཅད་ད་དེ་ནས་སྦྱང་ཞིང་དག་ཅེས་སི་ད་ང་ཏང་སྐབས་ཤིག་ཡིན་ནོག་ཧ་ལེ། སོང་པ་སང་ན་ད་ཡིན་ན་ཟུག་གི་ས་ག་ཟླ་བ་ཡིན་ན་ཡང་འདྲ་དུས་དང་རྣམ་པ་ཀུན་ཏུ་ང་ཏང་ཚང་མས་ད་ཚོགས་དང་བསོད་ནམས་བསགས་ལ་བརྩོན་དགོས་ཤེས་པོ་མ་ཁག་ཅན་ཡིན་ཀྱག། ང་ཏང་དག་ས་འདི་ཀ་དལ་བ་བརྒྱད་དང་འབྱོར་བ་10་ཚང་བའི་མིའི་ལུས་རྟེན་བཟང་པོ་ཐོབ་སྟེ། ཨི་ཟུག་དགེ་བའི་ལས་དང་བསོད་ནམས་ཀྱི་ལས་བསགས་ཅེས་སི་གོ་སྐབས་ཡོད་དེ་གནས་སྐབས་ལ་ད་དེའོ་མ་བསགས་ག་དེ་ནས་སྡིག་པའི་ལས་སྣ་ཚོགས་པ་ཞིག་བསགས་ག་ཅིག་འདུག་ན། ད་ང་ཏང་རང་ཡི་གོ་སྐབས་པོ་ང་ཏང་རང་ཡི་མེད་མཁན་བཅོས་ཏེ་ཡང་ན་ང་ཏང་རང་ང་ཏང་རང་སྐྱོང་བཏང་མཁན་ཅིག་ཙོགས་ཤིག་གྱུར་ཡོད་ཀྱག་ད། སོང་པ་སང་ན་ད་དེ་ནས་ང་ཏང་སོང་ན་ཚོགས་བསོད་ནམས་བསགས་ན་ག་ཟུག་གི་བསགས་དགོས་ས་ནོག་ཟེར་མཁན་པོ་ཅིག། ད་ཡིན་ན་ཟུག་གི་མདང་ན་ང་ཏང་ཞུས་ཏེ་ནོག་ཧ་ལེ། དཔེར་ན་མདང་འདི་ལྟ་དེ་ནས་ང་ཏང་ཚོགས་བསོད་ནམས་བསགས་ཅེས་སི་ང་ཏང་ཅང་ཅི་ཐབས་ཅིག་དེ་ནས་ང་ཏང་ཕྱག་འཚལ་ཅེས་པོ་ཡིན་ནོག་ཟེར་ཏེ། ཕྱག་འཚལ་ཅེས་ཡིན་ནོག་ཟེར་མཁན་པོ་ཅིག་ང་ཏང་ཕྱག་འཚལ་ཙ་ན་དེ་ནས་བསམ་བློ་ག་ཟུག་ཞིག་ཁུར་ཏེ་འཚལ་དགོས་ཟེར་ན། ཕྱག་འཚལ་མ་འཚལ་ལ་སང་སྔན་ལ་ང་ཏང་ད་ཕྱག་འཚལ་ཙ་ན་ང་ཏང་ཞལ་འདོན་ག་ཟུག་ཞིག་འདོན་དགོས་ས་ནོག། དེ་ནས་ཕྱག་འཚལ་ན་ཕན་ཡོན་ག་ཟུག་ཞིག་ཡོད་ཀྱག་ཟེར་ཏེ་ང་ཏང་ད་དེ་མདང་ཁར་ཙ་འཇག་གཉིས་ཀ་ངས་དེ་ན་སྐོར་ལ་ཞུས་པིན་ཧ་ལེ། སོང་པ་སང་ན་ད་དེ་རིང་ངི་ཀ་ངས་ཨི་ལྟ་ག་དེ་ནས་ཕྱག་དཔེ་ངས་ཞང་ཚང་མ་ལ་བསྐུར་ཏེ་ཡོད་མཁན་ནང་བཞིན། ཅི་ཞུ་ཅ་ཡིན་ཟེར་ན་ད་ང་ཏང་ཚོགས་བསོད་ནམས་བསགས་ག་ལ་ཧ་ལེ་དགེ་བ་བསགས་ག་ལ་བསོད་ནམས་བསགས་ག་ལ། དཔེར་ན་ང་ཏང་ཚེ་འདི་ཀ་དག་ས་ལོངས་སྤྱོད་ཆེན་པོ་མི་ཡོང་ཅེས་དང་རང་གི་བསམ་དོན་ནང་བཞིན་མི་འགྲུབ་ཅེས་དང་ག་ཆོས་སི་ལམ་མི་ནང་ང་འཇུག་སྙིང་མི་འགྲོ་མཁན་ཅིག། སྡིག་པ་མི་དགེ་བའི་ཕྱོགས་ལ་ཆ་ཙ་ན་ལྷ་མོ་ནང་མཉམ་པོ་དེ་ནས་མ་ན་དགའ་བཞིན་སྤྲོ་བཞིན་དུ་ཆ་ཅེས་ཤིག་ཡོང་ཅེས་པོ་ཅི་ཡིན་ཀྱག་ཟེར་ན་ང་ཏང་བསོད་ནམས་མེད་པའི་རྟགས་ཡིན་ཀྱག་ད། བསོད་ནམས་དམན་པའམ་ཡང་མིན་ན་བསོད་ནམས་ཆུང་ཙེ་ཡིན་པའི་རྟགས་པོ་ང་ཏང་རང་ན་རང་སྟན་ཏེ་ཡིན་ཀྱག། འོ་ན་ད་དེ་དོན་དག་ག་ཧ་ལེ་ད་དག་ས་ཚུགས་པ་ཅི་ཆ་ནང་སོང་ད་ན་བཟུང་སྟེ་ངས། དེ་ནས་སྐྱེ་བ་ན་སྐྱེ་བ་ཚུགས་པ་མིའི་ལུས་རྟེན་བཟང་པོ་ཐོབ་སྟེ། དགེ་བའི་ལས་ལ་བརྩོན་ནིན་ཅིག། ད་ན་བཟུང་སྟེ་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་པར་ཅན་དེ་བྱ་བའི་ཕྱིར་དུ། ད་དེ་ནས་བསོད་ནམས་དཔག་ཏུ་མེད་པ་ཞིག་བསགས་ཡིན། དེ་ལས་ལ་ང་བརྩོན་ནིན་ཟེར་མཁན་པོ་ཅིག་ད་ང་ཏང་ཚང་མས་དུས་དང་རྣམ་པ་ཀུན་ཏུ་ང་ཏང་ཅོ་ཤེས་ན། འབད་ཤེས་ན། ང་ཏང་དེ་ནས་ཞག་མ་རེ་རེ་ནང་རེ་རེ་ང་ཏང་བསོད་ནམས་འཕེལ་ཅེས་སི་ང་ཏང་ལས་བསགས་ཅེས་ཡོད་དེ་ནོག་ལེ། སོང་པ་སང་ན་ད་དེ་ནས་བསོད་ནམས་འཕེལ་ཅེས་སི་ལས་སི་ནང་གཅིག་ཅི་ཡིན་ཀྱག་ཟེར་ན་ང་ཏང་སྦྱིན་པའི་ཉམས་ལེན་པོ་ཀྱག་ཧ་ལེ། ད་སྦྱིན་པ་བཏང་ཅེས། ད་སྦྱིན་པ་བཏང་ཅེས་ཟེར་མཁན་པོ་ཅིག་ཡང་ང་ཏང་མང་པོ་ཞིག་གིས་སྦྱིན་པ་བཏང་ཟེར་མཁན་པོ་ཅིག་རྒྱུ་ནོར་ལོངས་སྤྱོད་པེ་ནེ་མང་པོ་ཞིག་བསགས་ཏེ་ན་དེའོ་ད་དེ་ངོ་ཞིག་ག་མ་ན་རྒྱ་ཆེན་མོ་གི་ནང་བཏང་ཅེས་བསམ་བློ་བཏང་ང་ནོག། ད་ང་ཏང་ཅོ་ཤེས་ན་སྦྱིན་པ་བཏང་ཅེས་པོ་ད་ང་ཏང་ཡོན་ཆབ་མཆོད་མེ་ཕུལ་ཅེས་པོའང་སྦྱིན་པའི་མཆོག་ཅིག་ཡིན་ཀྱག། སྦྱིན་པ་བཏང་ཅེས་ལ་ང་ཏང་ལྟོས་གསུངས་འདུག་བ་ལེ། ཡར་དཀོན་མཆོག་ལ་མཆོད་པ་དང་མར་ངན་སློང་ལ་སྦྱིན་པ་ཟེར་འདུག་བ་ལེ། ད་ཡར་དཀོན་མཆོག་ལ་མཆོད་པ་ཟེར་མཁན་པོ་ཅིག་སངས་རྒྱས་ཆོས་དགེ་འདུན་ལ་ང་ཏང་ད་མཆོད་པའི་དངོས་པོ་ཅི་ཞིག་ཕུལ་ནའང་དེ་ན་ཙོགས་ལ་རང་གི་བླ་མ་དང་དགེ་བའི་བཤེས་གཉེན་དང་ད་དེ་ངོ་ལ་ང་ཏང་རྫས་ཀྱི་དངོས་པོ་ཅི་ཞིག་ཕུལ་ན་ཡང་དེ་ཚང་མ་ང་ཏང་སྦྱིན་པའི་རྒྱུ་ཡིན་ཀྱག། ད་ང་ཏང་དེ་ཀ་ན་ང་ཏང་བསོད་ནམས་དཔག་ཏུ་མེད་པ་ཐོབ་ཡོད་ཀྱག་ད་ཧ་ལེ། སོང་པ་སང་ན་ད་འོ་ན། ཡར་དཀོན་མཆོག་ལ་མཆོད་པ་ཕུལ་ཅེས་ཡིན་ནའང་འདྲ། མར་ངན་སློང་ང་སྦྱིན་པ་བཏང་ཅེས་ཡིན་ནའང་འདྲ། དེ་སྦྱིན་པ་བཏང་ཅེས་སི་ང་ཏང་ཡིན་ན་སུ་ཡིན་ང་ཏང་ལུས་ཀྱི་སྦྱིན་པ་ཡོད་ཀྱག། ངག་གི་སྦྱིན་པ་ཡོད་ཀྱག། ཡིད་ཀྱི་སྦྱིན་པ་ཡོད་ཀྱག། ད་ང་ཏང་སྟོད་རྒྱུད་ན་ཟང་ཟིང་གི་སྦྱིན་པ་ཟེར་མཁན་པོ་ཅིག་ང་ཏང་རྒྱུ་ནོར་ལོངས་སྤྱོད་ཅ་ལག་གི་སྦྱིན་པ་ཞེས་ནོག། ཟང་ཟིང་གི་སྦྱིན་པའམ་ཡང་མིན་ན་སྦྱིན་པའི་དངོས་པོ། ཧ་ལེ་ག་ཁེ་ཏེ་ན་ང་ཏང་ཟ་ཅེས་འཐུང་ཅེས་གོན་ཅེས་སི་རིགས། འོ་ད་སྦྱིན་པ་ཡར་དཀོན་མཆོག་ལ་མཆོད་པ་ཕུལ་ཅེས་ཡིན་ནའང་འདྲ། མར་ངན་སློང་ལ་སྦྱིན་པ་བཏང་ཅེས་ཡིན་ནའང་འདྲ། འོ་དེ་རྫས་པོ་ག་ཟུག་ཞིག་དགོས་ས་ནོག་ཟེར་ན་དངོས་པོ་ག་ཟུག་ཞིག་དགོས་ས་ནོག་ཟེར་ན། དངོས་པོ་དག་པ་ཞིག་དགོས་ས་ནོག་གསུངས་ནོག་ཧ་ལེ་དག་པ། འོ་དངོས་པོ་མ་དག་པ་མ་ཡིན་མཁན་ཅིག། འོ་ན་དངོས་པོ་དག་པ་དང་མ་དག་པ་ཟེར་པོ་ཅིག། འོ་ན་དངོས་པོ་མ་དག་པ་ག་ཟུག་ཞིག་ཡིན་ནོག་ཟེར་པོ་ཅིག། ད་དག་ས་ངས་ཡིན་ན་ཨེ་ནི་དེ་རིང་ཡི་ག་ན་ངས་ཀྱང་ལྟ་ག་བཀལ་ཏེ་ཡོད་ག་ཕྱག་དཔེའོ། དངོས་པོ་མ་དག་པའི་དཔེ་ནི་གསུངས་སོ་བ་ལེ། ས་བོན་རུལ་པ་ཞེས་པ་ནི། དཔེར་ན་ས་བོན་རུལ་པའམ་ཚིག་པའམ་ཉམས་པ་བཏབ་ཀྱང་སྨྱུ་གུ་ཙམ་ཡང་མི་འབྱུང་བ་ལྟར། ཡོ་བྱད་ཀྱི་དངོས་པོ། ཧ་ལེ་ཡོ་བྱད་ཀྱི་དངོས་པོ་སྡིག་པ་དང་འདྲེས་པ། དཀོར་དང་འདྲེས་པ། དུག་དང་འདྲེས་པ། མི་གཙང་ཞིང་ཡིད་དུ་མི་འོང་བ་དེ་བསོད་ནམས་ཀྱི་རྒྱུར་མི་འགྱུར་ཏེ། སླར་བསོད་ནམས་མ་ཡིན་པའི་རྒྱུ་བྱེད་གསུང་ངོ་། འོ་ད་དེ་ཚིག་པོ་ཅི་གསུངས་ཏེ་ནོག་ཞུ་ན། དངོས་པོ་མ་དག་པ་ས་བོན་རུལ་པ་ནང་ཙོགས་ཡིན་ནོག་ཟེར་ཏོ། ག་ང་ཏང་ཡར་དཀོན་མཆོག་ག་ཕུལ་ཅེས་ཡིན་ན། དཀོན་མཆོག་ག་ཕུལ་ཅེས་སི་དངོས་པོའམ་རྫས་པོ་ཁེ་ཏེ་ན་མ་དག་པ་ཞིག་ཡོད་ན་འོ་དོ་ས་བོན་རུལ་པ་ནང་ཙོགས་ཡིན་ནོག་ཟེར་ཏོ། དེ་ན་ཙོགས་ལ་མར་ངན་སློང་ང་ཧ་ལེ་ཉམ་ཆུང་དམྱལ་བ་ཅན་ལ་ང་ཏང་སྦྱིན་པ་བཏང་ང་ན་འོ་དེ་བཏང་ཅེས་སི་དངོས་པོའང་མ་དག་པ་ཞིག་ཡིན་ན། ཨེ་ནི་དེའོ་ཁེ་ཏེ་ན་ས་བོན་རུལ་པ་འོ་ཞིང་ང་བཏབ་མཁན་ནང་ཙོགས་ཡིན་ནོག་གསུངས་ཏེ་རོ། ད་འོ་ན་ས་བོན་རུལ་པ་ཞིང་ང་བཏབ་ན་ཅི་བྱེད་ཀྱག་ཟེར་ན་ང་ཏང་དག་ས་འདི་ན་གསུངས་ས་ས་བོན་རུལ་པ་ཞེས་པ་ནི། དཔེར་ན་ས་བོན་རུལ་པའམ་ཚིག་པ་ཉམས་པ་བཏབ་ཀྱང་སྨྱུ་གུ་ཙམ་ཡང་མི་འབྱུང་ན། འོ་ད་ང་ཏང་ཞིང་ངི་ཀ་ནས་ཡིན་ནའང་འདྲ་གྲོ་ཡིན་ནའང་འདྲ་སྲན་མ་ཡིན་ནའང་འདྲ་ག་ཞིང་ང་བཏབ་ཅེས་སི་ས་བོན་པོ་ཁེ་ཏེ་ན་འོ་ད་མེ་ཡ་ཚིག་སྟེ་ཡོད་ནའང་འདྲ། ཡང་ན་ཁོ་རང་ཁོ་རང་ནུས་པ་ཉམས་ཏེ་ཡོད་ན་ཡང་འདྲ། འོ་དེ་ནས་ཡང་མེད་ན་ནི་ཧ་ལེ་དེ་ནས་ག་རུལ་ཏེ་ཡོད་ན་ཡང་འདྲ། འོ་ད་ས་བོན་རུལ་པ་ཡང་མེད་ན་ཚིག་པ་ཡང་མེད་ན་ཁོ་རང་ནུས་པ་ཉམས་པ་འོ་དོ་ག་ཟུག་ཞིག་ཡིན་ན་ཡང་ཞིང་ངི་ཀ་བཏབ་པ་པོ་ཅིག་དོ་ཨེ་ནི་སྨྱུ་གུ་སྔོན་པོ་སྐྱེས་ཏེ་ཡོང་ང་མེད་ཀྱག། སྐྱོད་ད་ལེ། འོ་ས་བོན་རུལ་པའམ་ཚིག་པའམ་ཉམས་པ་བཏབ་ཀྱང་སྨྱུ་གུ་ཙམ་ཡང་མི་འབྱུང་བ་ལྟར་གསུངས་སུ་འདུག་བ་ལེ། འོ་ས་བོན་རུལ་པའམ་ཚིག་པའམ་འོ་ཉམས་ཏེ་ཡོད་ན་འོ་དོ་ཞིང་ངི་ཀ་བཏབ་ན་འོ་ད་ང་ཏང་སྨྱུ་གུ་སྔོན་པོ་སྐྱེ་ནོག་ག་ཟེར་ན་སྐྱེ་མ་ནོག། ལྗང་པ་སྔོན་པོ་སྐྱེ་ནོག་ག་ཟེར་ན་སྐྱེ་མ་ནོག་གསུངས་ཏེ་ནོག། ད་འོ་དེ་མི་སྐྱེ་མཁན་ནང་ཙོགས་ལ་ཟེར་ཏེ་ནོག་ད། ག་ང་ཏང་དཀོན་མཆོག་ཡར་དཀོན་མཆོག་ག་ཕུལ་ཅེས་སི་ང་ཏང་མཆོད་པའི་རྫས་ཤིག། ཡང་མེད་ན་ང་ཏང་ད་ཅི་ཞིག་ཡིན་ན་ཟ་ཅེས་འཐུང་ཅེས་གོན་ཅེས་སི་རིགས་ཅི་ཞིག་ཡིན་ན་ཡང་ཡོ་བྱད་ཀྱི་དངོས་པོ་ཟེར་ཏེ་ནོག། ད་ཧ་ལེ་ཡོ་བྱད་ཀྱི་དངོས་པོ་ཟེར་ན་ཕུལ་ཅེས་སི་རྫས་པོ་ཟེར་ཏེ་ནོག། འོ་ད་མར་ཉམ་ཆུང་དམྱལ་བ་ཅན་ཅིག་ག་སྦྱིན་པ་བཏང་ཅེས་ཤིག་ཡིན་ན་ཡང་འདྲ། ཡར་དཀོན་མཆོག་ག་མཆོད་པ་ཕུལ་ཅེས་ཤིག་ཡིན་ན་ཡང་འདྲ། འོ་དེ་རྫས་ཀྱི་ཡོ་བྱད་ཀྱི་དངོས་པོ་ཁེ་ཏེ་ན་སྡིག་པ་དང་འདྲེས་པ། འོ་ད་དེ་བསགས་ཙ་ན་མགོ་སྐོར་དང་ཧམ་པ་དང་གཡོ་སྒྱུ་ཕྲ་མ་འོ་ཟུག་བཅོས་ཏེ་བསགས་ཏེ་ཡོད་ན་ཅི་ནོག། སྡིག་པ་དང་འདྲེས་པའི་སྒོ་ནས་བསགས་པ་སང་ན་འོ་དེ་དངོས་པོ་ཁེ་ཏེ་ན་ཅི་སོང་སྟེ་ནོག། དངོས་པོ་མ་དག་པ་སོང་སྟེ་ནོག་ད། ཨེ་ནི་དེ་ན་ཙོགས་ལ་དཀོར་དང་འདྲེས་པ། འོ་ད་འོས་པ་མ་ཡིན་མཁན་ཅིག་ང་ཏང་ནན་ཏེ་ཡོད་ན་འོ་དོ་ཅི་ནོག། འོ་ད་དཔེར་ན་ང་ཏང་དགེ་འདུན་གྱི་དཀོར་ཞུ་བ་ནོག། འོ་དེ་ནས་རྟེན་གྱི་དཀོར་ཞུ་བ་ནོག། འོ་རྒྱལ་པོའི་དཀོར་ཞུ་བ་ནོག། འོ་རྒྱལ་ཁབ་ཀྱི་དཀོར་ཞུ་བ་ནོག། འོ་གསུངས་པ་སང་ན་འོ་ད་དཀོར་གྱི་དངོས་པོ་དཀོར་དང་འདྲེས་ཏེ་ཡོད་ན་ཡང་འོ་དོ་མ་དག་པ་ཡིན་ནོག་གསུངས་ཏེ་ནོག། ད་དེ་ན་ཙོགས་ལ་དུག་དང་འདྲེས་པ། འོ་ད་ག་ཟུག་ཞིག་ཡོད་ན་ཧ་ལེ་ང་ཏང་དཔེར་ན་ཟ་རྒྱུ་འཐུང་རྒྱུ་ག་ཟུག་ཞིག་ཡོད་ན་ཕན་མི་ཐོགས་ཤེས་ཤིག་ཡང་མེད་ན་དེ་ལོངས་སྤྱོད་ད་ལ་བརྟེན་ན་ཨ་འོ་སི་མི་ལ་གནོད་ཅེས་ཤིག་ཡིན་ན་ད་དེ་ང་ཏང་སྦྱིན་པ་བཏང་སྟེ་ཕན་ཐོགས་མེད་ཀྱག་ཧ་ལེ། འོ་ད་དེ་ན་ཙོགས་ལ་དེ་ནས་མི་གཙང་ཞིང་། འོ་དེ་ནས་གཙང་མ་མ་ཡིན་མཁན་ཅིག་བཙོག་པོ་ཆ་ཚར་མཁན་ཅིག། ཨེ་ནི་ག་ད་ལག་མོ་ནང་བདེ་མོ་མ་ཡིན་མཁན་ཅིག་ཡིད་དུ་མི་འོང་བ། ད་འོ་དེ་ཚང་མ་གལ་ཏེ་ཡར་དཀོན་མཆོག་ག་ཕུལ་ཅེས་ཡིན་ནའང་འདྲ། མར་ངན་སློང་ང་སྦྱིན་པ་བཏང་ཅེས་ན་འོ་དེ་ཚང་མ་བཏང་ན་ང་ཏང་བསོད་ནམས་ཀྱི་རྒྱུར་མི་འགྱུར་ཏེ་ཟེར་ན། འོ་དོ་བཏང་པ་ལ་བརྟེན་ན་ང་ཏང་སྦྱིན་པ་བཏང་ན་ཟུག་ང་ཏང་སྦྱིན་པ་བཏང་སྟེ་ང་ཏང་ཡོང་བ་བསོད་ནམས་ཅིག་ཐོབ་ན་བསམ་སྟེ་བཏང་སྟེ་ནོག་པ། བསོད་ནམས་ཐོབ་པ་མ་ནོག་གསུངས་ཏེ་ནོག། ད་ཅི་ཟེར་ན་དངོས་པོ་མ་དག་པ་ཡིན་ནོག་གསུངས་ཏེ་ནོག། བསོད་ནམས་ཀྱི་རྒྱུར་མི་འགྱུར་ཏེ། སླར་བསོད་ནམས་མ་ཡིན་པའི་རྒྱུ་བྱེད་དོ། ཨེ་ནི་བསོད་ནམས་མི་ཐོབ་པར་མ་ཟད། བསོད་ནམས་མ་ཡིན་པའི་རྒྱུ་བྱེད་དོ་ཟེར་ན་འོ་བསོད་ནམས་མ་ཡིན་པའམ་འོ་ད་དེ་ནི་སྡིག་པ་མི་དགེ་བ་བསགས་ནོག་གསུངས་ཏེ་ནོག་ད། འོ་གསུངས་པ་སང་ན་ད་ནམ་སང་ང་ཏང་ཡར་དཀོན་མཆོག་ག་ཕུལ་ཅེས་ཡིན་ནའང་འདྲ། མར་ངན་སློང་ང་སྦྱིན་པ་བཏང་ཅེས་ན་མདོར་བསྡུ་ན་གཞན་ལ་སྦྱིན་པའི་རྫས་ག་ཟུག་ཞིག་བཏང་ན་ཡང་གཙང་ཞིང་ཡིད་དུ་འོང་བ་དག་པ། འོ་ད་བརྟག་པ་ཟེར་མཁན་པོ་ཅིག་རྫས་ཀྱི་སྒོ་ནས་བརྟག་པ། བསམ་བློའི་སྒོ་ནས་བརྟག་པ། འོ་ད་འོ་དེ་ཚང་མ་བརྟག་དགོས་ཟེར་ནོག་ལེ། དཔེར་ན་ད་ང་ཏང་ས་ལེ་ཀ་དཔེར་ན་ང་ཏང་ལོ་གཅིག་གི་ནང་བསྐང་གསོལ་བཏང་ང་ནོག་ང་ཏང་ཚང་མའི་ས་ལེ། འོ་ད་གྲོང་པ་སོ་སོའི་ནང་བསྐང་གསོལ་བཏང་ཙ་ན་གོ་མའི་ཀ་ད་ཨེ་ནི་བསྐང་གསོལ་བཏང་ཙ་ན་ལྷ་ཆོས་སྐྱོང་སྲུང་མ་ངུན་ལ་ང་ཏང་ཕུལ་ཅེས་སི་ཨེ་ནི་མཆོད་པ་བཞེངས་ཅེས་སི་ཕེ་ཁེ་ཏེ་ནང་ཕེ་རྙིང་པ་རེ། ཕེ་རུལ་བ་རེ། འོ་ཕེ་དྲི་མ་འགྲོ་མཁན་རེ་བཏང་ན་དཔེར་ན་ང་ཏང་བར་བར་ཨི་ཟུག་ང་ཡོང་འདུག་ག་ལེ། འོ་ད་དུས་ན་ནིང་ངི་ཕེ་ནོག་པ་རྙིང་པ་སོང་སྟེ་ནོག་པ། ཐོ་ར་བསྐང་གསོལ་ལ་བཏང་སྟེ་བསྐང་གསོལ་ལི་མཆོད་པ་ངུན་ནི་འོ་དེ་ནས་དེ་བ་ལང་རེ་ཁྱི་རེ་ཡ་བཏང་ཅེས་མེད་ཅང་ཕ་ར་མེད། ང་ཏང་མི་ཡ་ཟ་ནི་མི་ཡ་ནི་ཟན་ལ་ཕན་ཐོགས་ས་མི་ནུག་པ། ཟ་མཁན་ནི་ཡོང་མི་ནུག་པ། འོ་དོ་བཏང་ན་འགྲིག་འདུག་པ་ཟེར་མཁན་ནི་ང་ཏང་ཨི་ཟུག་རེ་རེ་གཉིས་གཉིས་ང་ཏང་ཚོར་རྒྱུ་གོ་རྒྱུ་འདུག་ག་ལེ། འོ་དེ་ཚང་མ་ད་ནོར་ཏེན་ཀྱག་ཅི་ཡ་ཟེར་ན་ང་ཏང་ལྷ་ཆོས་སྐྱོང་སྲུང་མ་ངུན་ལ་བསྐང་གསོལ་བཏང་ཅེས་པོ་ཁེ་ཏེ་ནང་ངེ་ཞང་ཚང་མས་ང་ཞ་འོ་ཆོས་ཚུལ་བཞིན་དུ་ཡོང་ཅེས་ལ་གྲོགས་འཕྲིན་ལས་འགྲོ་མཛོད་ཟེར་ཏེ། ཨེ་ནི་ཁོང་ང་བཅོལ་ཅེས་སི་དོན་དག་ཁོང་ང་ང་ཏང་ད་ཨེ་ནི་དོན་དང་ཕུལ་ཏེ་ཡང་མེད་ན་ཁོང་ང་ང་ཏང་སྐུ་མགྲོན་ཅིག་ཕུལ་ཏེན་ཀྱག་པ། འོ་ད་དཔེར་ན་ང་ཏང་དེ་རིང་དང་དེ་རིང་གི་དུས་ཚོད་ལ་ང་ཏང་བསམ་བློ་བཏང་ན་ང་ཏང་དེ་ངོ་ཞིག་ན་ལས་དོན་ཡ་ཁག་ཆེན་མོ་ཞིག་ཡང་མེད་ན་ང་ཏང་ཨིན་བ་རོགས་ཨེ་ནི་རྒྱ་ཆེན་མོ་ཅོ་མཁན་ནི་མི་ཞིག་ང་ཏང་ཤེས་མཁན་ཅིག་ཨིན་བ་ང་ཏང་རོགས་གྲོགས་འཕྲིན་ལས་ཅོ་མཁན་ཅིག་ཡོད་ན། ཁོ་ང་ཏང་མགྲོན་ལ་བོས་ཏེ་ན་མགྲོན་ནི་ཁར་ཇི་ཁེ་ཏེ་ན་ང་ཏང་རུལ་བ་རེ་རྙིང་པ་རེ་ཨེ་ནི་མ་ན་ཟ་མི་ཉན་ཅེས་ཟེར་བཏང་ན་ཨེ་ནི་ཁོས་ང་ཏང་ཐད་དེ་ན་སྟིང་མ་ན་ང་ཏང་རོགས་ཅོ་ན་ཅོ་མ་ནོག་ལེ། འོ་ད་དེ་ན་ནང་ཙོགས་ལ་ང་ཏང་ལྷ་ཆོས་སྐྱོང་སྲུང་མ་ག་ཟུག་ཞིག་ང་ཏང་བསྐང་གསོལ་བཏང་ཡ་འགྲོ། འོ་དེ་ནས་ཆོ་ག་བཏང་ཡ་འགྲོ། འོ་དེ་ཙ་ན་འོ་དེ་མཆོད་པ་བཞེངས་ཁོང་ཅི་ཟེར་ན་དོན་དང་པོ་ལྷ་ཆོས་སྐྱོང་སྲུང་མ་ངུན་ལ་ང་ཏང་བསྐང་གསོལ་ལི་མཆོད་པ་ཁྱེར་ན་ཁོང་དོན་དང་པོ་ཡིན་ཀྱག་ཨ་སིལ་དོན་དང་པོ་འོ་དེ་ཡིན་ཀྱག་ད། ཨེ་ནི་ང་ཏང་དེ་དོན་དང་པོ་ཅོ་ཤེས་ས་མེད་པ་སང་ན་དགེ་འདུན་པ་ཁྱོངས་ཏེ་དེ་དོན་དང་པོ་ཅོ་བཅུག་སྟེ་ཨེ་ནི་མཆོད་པ་བཞེངས་བཅུག་སྟེ་ཁོང་ང་ཕུལ་ཏེན་ཀྱག་ཁོང་ང་དོན་ཅེས་ལ་ཕུལ་ཏེན་ཀྱག་འོ་ད་ང་ཏང་སྡོད་ཨ་དེ་ནི་རུལ་བ་རེ་རྙིང་པ་རེ་མ་དག་པ་རེ་ཁྱོངས་ཏེ་བཏང་ན་འོ་ད་ང་ཏང་ཚོགས་བསོད་ནམས་བསགས་ནོག་བསོད་ནམས་ཐོབ་པ་ནོག་བསོད་ནམས་མ་ཡིན་པའི་རྒྱུར་འགྱུར་ར་ནོག་གསུངས་ཏེ་འདུག་ག་ལེ། འོ་སོང་པ་སང་ན་འོ་ནམ་སང་འོ་ང་ཏང་ཡར་དཀོན་མཆོག་ལ་ཕུལ་ཅེས་སི་མཆོད་པའི་དངོས་པོ་ག་ཟུག་ཞིག་ཡིན་ན་ཡང་འོ་ད་དེ་ནི་ང་ཏང་མི་ཁ་ཅིག་གིས་ཡང་ལྟོས་ཟེར་ར་ནོག་ག་ལེ། ད་མགོ་སྐོར་དང་ཧམ་པ་བཤད་རྫུན་བཏང་སྟེ་ད་ཅིག་ག་ཟུག་ཞིག་བཅོས་ན་འོ་དོ་བཅོས་ས་བསགས་ཏེ་ན་ད་ཅི་ཡང་སྡིག་པ་ཅང་བསགས་མི་ནོག་པ། ངས་ཅི་ཡ་ཟེར་ན་ཨི་ཀ་ན་ངས་བསྐང་གསོལ་བཏང་ཆོས་སིལ་བཏང་འོ་དེ་ནི་དགེ་འདུན་ལ་ཕུལ་ལེ་ཨེ་ནི་དེ་སྡིག་པ་དག་ཆ་ནོག་པ་ས་ཨི་ཟུག་བསམ་མཁན་ན་ང་ཏང་ཡོང་འདུག་ག་ལེ། དག་ཅེས་མེད་ཀྱག་ད་དུ་ལེ། འོ་དེ་སྡིག་པ་དང་འདྲེས་པའི་དངོས་པོ་ཞིག་ཡར་དཀོན་མཆོག་ག་མཆོད་པ་ཕུལ་ཏེ་ང་ཏང་སྡིག་པ་དག་ག་ནོག་ག་ཟེར་ན་དག་ག་མི་ནོག་དེ་དཔེ་ཆའི་ནང་གསུངས་ཏེ་འདུག་ག་དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་ངུན་ནི་གསལ་པོ་བཅོས་ཏེ་གསུངས་ཏེ་ཡོད་དེ་ནོག་ད་འོ་དེ་ང་ཏང་ཁས་ལེན་དགོས་ཏེ་ནོག་ག་ལེ། སོང་པ་སང་ན་འོ་དག་ས་དེ་ཀ་ན་ཡོ་བྱད་པའི་དངོས་པོ་སྡིག་པ་དང་འདྲེས་ཏེ་ཡོད་ན་གསུངས་ཏེ་བ། འོ་ད་དེ་སྣ་ཚོགས་ལ་དཀོར་དང་འདྲེས་ཏེ་ཡོད་ན་གསུངས་ཏེ་ནོག་འོ་ད་དཀོར་དང་འདྲེས་ཏེ་ཡོད་ན་ཟེར་ན་ཡང་ང་ཏང་མང་པོ་ཞིག་གིས་འོ་ད་དཔེར་ན་རྒྱལ་ཁབ་ཀྱི་དཀོར་ཟེར་མཁན་པོ་ཅིག་འོ་ད་གཞུང་གི་ཐོབ་ཐང་མ་ཡིན་པའི་འོ་ཅ་ལག་དངོས་པོ་མང་པོ་ཞིག་ནན། འོ་ད་དཔེར་ན་མདང་དེ་རིང་གི་དུས་ཚོད་ལ་ཡིན་ན་ང་ཏང་དེ་ནི་གོར་མེན་གྱི་ཤོག་གུ་མི་འདྲ་མི་འདྲ་བཅོས་ཏེ་ང་ཉམ་ཆུང་ཡིན། ང་ངལ་བ་ཅན་ཡིན། ང་ཟ་རྒྱུ་འཐུང་རྒྱུ་མེད་མཁན་ཡིན་ཟེར་ཅིག་འོ་ད་དེ་ཐོབ་རིགས་ཐོབ་ཐང་མང་པོ་ཞིག་ང་ཏང་ནན་འདུག་ག་ལེ། འོ་ད་དེ་བདེན་པའི་ཆོས་ཤེས་མཁན་ཅིག་ཆོས་ཀྱི་ཉམས་ལེན་ཅོ་མཁན་ཅིག་ཡིན་ན་དེ་ནན་ཅེས་མེན་ཀྱག་རང་མེད་ན་ད་ཁག་མེད་ཀྱག་ཧ་ལེ། བདེན་པའི་ཉམ་ཆུང་ཡིན། བདེན་པའི་ངལ་བ་ཅན་ཡིན་ན་ད་ངལ་བ་ཅན་ག་ཟུག་གི་ཐོབ་ཐང་ཅིག་ཡིན་ན་ནན་དགོས་ཏེ་ནོག་འོས་པ་ཞིག་ཡིན་ན་ནན་དགོས་ཏེ་ནོག་འོས་པ་མ་ཡིན་པ་ཞིག་ཡིན་ན་ནན་དགོས་ཏེ་མ་ནོག་ཧ་ལེ་ད། འོ་དེ་ཚང་མ་ང་ཏང་སྐྱེ་བ་སྟིང་མའི་འོ་ད་ང་ཏང་བསོད་ནམས་མ་ཡིན་པའི་ལས་བསགས་ཟེར་ཏེ་ནོག་ད་སྐྱེ་བ་སྟིང་མ་ང་ཏང་འོ་དེ་ཚང་མ་སྡིག་པ་ན་འདྲེས་པའི་ལས་ཀྱང་ཞག་ཞིག་ན་ཞག་ཞིག་འོ་དེ་ཚང་མ་ང་ཏང་ལོག་སྟེ་བཏང་དགོས་ཟེར་ཀྱག་སོང་པ་སང་ན་འོ་རྒྱལ་ཁབ་ཀྱི་དཀོར། འོ་ད་དེ་སྣ་ཚོགས་ལ་ཡིན་ནི་དགེ་འདུན་གྱི་དཀོར། འོ་ད་ང་ཏང་ནམ་སང་མང་པོ་བསམ་བློ་ལྟོས་བཏང་དགོས་ས་ནོག་བླ་མ་དགེ་འདུན་ནམ་དགོན་པའི་གི་ཅ་ལག་དངོས་པོ་ཞིག་ཅི་ཞིག་ཡིན་ན་ང་ཏང་ཧམ་པ་བཤད་དེ་འོ་དེ་ནས་དབང་ཡོད་བཤད་དེ་ཡ་མེད་ན་རྫུན་བཏང་སྟེ་ཕྲ་མ་བཏང་སྟེ་ང་ཏང་ནམ་ཡང་གྲོང་པའི་ནང་སླེབས་བཅུག་དགོས་ས་མ་ནོག་ཅི་ཟེར་དགེ་འདུན་གྱི་དཀོར་ཟེར་མཁན་པོ་ཁེ་ཏེ་ན་དེ་དགེ་འདུན་ལ་ཅ་ལག་ཅི་ཞིག་འབྱོར་ཏེ་ཡོད་ན་ཡང་དེ་བོ་ཁེ་ཏེ་ན་ཡང་མི་མང་པོ་ཞིག་གི་ས་ལེ་ང་ཡི་ཅིག་ཅིག་གྲོངས་པ་འོ་དེ་གསོལ་བ་སྨོན་ལམ་ཅིག་ཐོབ་ཨང་ཟེར་ཏེ་ཕུལ་མཁན་ཅིག་འོ་ང་ཞའི་ནང་ན་མི་ཅིག་ཅིག་ནད་པ་ཡོད་པ་འོ་དེ་དོན་དག་ཨེ་ནི་ཐུགས་སྨོན་ཅིག་མཛད་དང་ཟེར་ཅིག་ཕུལ་མཁན་ཅིག་ཡིན་པ་སང་ན་འོ་དོ་དད་པའི་རྫས་རྐྱང་ཡིན་པ་སང་ན་འོ་ད་དེ་ནི་ང་ཏང་ང་འཇུ་བ་མ་ནོག་ག་ལེ། འོ་ང་ཏང་མ་ཟད་ང་ཏང་མི་སྐྱ་བོ་མ་ཟད་འོ་དེ་ནི་དགེ་འདུན་པ་ཡིན་ན་དགེ་འདུན་པའི་དེ་ནི་ཆོས་ཉམས་ལེན་ཚུལ་བཞིན་མ་བཅོས་ན་ཁོང་ཡང་བུ་ལོན་ཡིན་ཟེར་ཏེ་ནོག་ག་ལེ། འོ་ཁོང་ཡང་དེ་ནི་དཀོར་ཡིན་ཟེར་ར་ནོག་ལེ། ཨེ་ནི་ང་ཏང་སྐྱ་བོའི་ནང་ད་ང་ཏང་མི་ནག་པ་ལ་ད་ག་ན་འཇུ་འཇུ་བ་མ་ནོག་ནི། སོང་པ་སང་ན་འོ་དེ་དཀོར་དང་འབྲས་འོ་ཟུག་ས་ང་ཏང་ས་ཀན་ཅོས་འོ་དེ་ཀུན་འབྱོར། ཨེ་ནི་ད་ཐོ་རས་སྟིང་ན་ཡང་དེ་ཀུན་ཡང་དཀོན་མཆོག་ག་མཆོད་པ་ཕུལ་ཡང་མེད་ན་ངན་སློང་ང་དགེ་བ་ས་ཀན་ཅོས་ཏེ་འོ་ཟུག་ཅོ་ན་འོ་དེ་ཀུན་དཀོར་དང་འབྲས་ཏེ་ཡིན་པ་སང་ན་དེ་ཀ་ན་ང་ཏང་བསོད་ནམས་བསོད་བདེ་བསོད་ནམས་ཐོབ་པ་མེད་ཀྱག། འོ་ད་དེ་ན་ཙོགས་ལ་དུག་དང་འདྲེས་པ། འོ་ད་ག་དཔེར་ན་ང་ཏང་མང་པོ་ཞིག་གིས་ཨེ་ནི་ང་ཏང་ས་ལེ་ང་ཏང་ཙམ་ཉན་ཉན་པོ་བཟོ། ཨེ་ནི་ཟ་བན་ཆེ་ད་ཙ་པིག་རུལ་ཀི་རུལ་ཀི་ཆ་ན་ཡང་མེད་ན་ཕེད་ཅིག་རུལ་ཏེ་ཕེད་ཅིག་མ་རུལ་ལ་ཡོད་དེ་ཡང་། ཡང་མེད་ན་ནི་འཕྲོ་བརླག་སོང་སྟེ་ཡོད་ན་འོ་ད་དེ་དེ་ཙམ་ཞིག་ཕན་མི་ཐོགས་སོག་པ་ང་ཏང་ཟ་མི་ཡན་ནོག་པ་དེ་གཙང་ཁན་ཀུན་ལ་ཏང་ཁྱེར་ན་འགྲིག་ཆ་འོག་པ་དེ་བི་ཧར་པ་ཀུན་ལ་ཏང་ཁྱེར་ན་འགྲིག་ཆ་འོག་པ་དེ་ཅིག་ཅིག་ཅིག་ག་ཏང་ཁྱེར་ན་འགྲིག་ཆ་འོག་པ་ཟེར་འོ་ཟུག་ཟེར་ཁན་ཡོད་དོ། འོ་ད་བཏང་ན་ཁོང་རྒྱལ་ལེགས་བཏང་དགོས་ཟེར་ན་མ་བཏང་ན་མ་ན་མ་བཏང་ང་བོར་བཏང་དགོས་ཟེར་ན་མ་གཏོགས་འོ་དེ་ནི་ག་སྦྱིན་པ་བཏང་ན་འོ་དེ་ནི་ཕན་མི་ཐོགས་ཤ་ཞིག་དང་། འོ་ད་ང་ཏང་ང་དེ་ཟོས་ཏེ་ཟུར་མོ་ཡོང་ང་ཉེན་ཁ་ཡོད་ན་ཨེ་ནི་ཁོང་ང་ཟ་ན་ཡང་ཟུར་མོ་ཡོང་ཡོད་པ་སང་ན་ཁོང་ང་ཟུར་མོ་ཡོང་ཆ་ཟེར་རྒྱུ་ཅིག་བཏང་སྟེ་ང་ཏང་ཅི་ཕན། འོ་སོང་པ་སང་ན་འོ་དེ་ནི་དུག་དང་འདྲེས་པ་དེ་འོ་དེ་ན་ཙོགས་ལ་ད་ཧ་ལས་དུག་དང་འདྲེས་པ་མི་གཙང་ཞིང་འོ་དེ་ནི་ཡིད་དུ་མི་འོང་བ། འོ་ད་གཙང་མ་མ་ཡིན་མཁན་ཅིག་བཏང་ན་འགྲིག་ག་མ་ནོག་ཟེར་ཏེ་ནོག། འོ་ཡིད་དུ་མི་འོང་བ་ཟེར་ན་འོ་ད་ག་རྒྱལ་ལེགས་མེད་མཁན་ཅིག་བཏང་ན་ཐུ་ཡིག་བཏང་ན་འགྲིག་ག་མ་ནོག་ཟེར་ཏོ། བཏང་མ་བཏང་མ་ཡང་མེད་ན་མ་བཏང་ང་འདུག་བཏང་ན་ནི་རྒྱལ་ལ་རིགས་གཏོང་ཟེར་ཏོ། ད་ཡ་སྦྱིན་པ་བཏང་ན་ཡང་འདྲ། ཡ་དཀོན་མཆོག་ག་མཆོད་པ་ཕུལ་ན་ཡང་འདྲ། མ་ངན་སློང་ང་སྦྱིན་པ་བཏང་ན་འོ་དེ་རྒྱལ་ལ་ཞིག་བཏང་ན་ནི། སྡིག་པ་དང་མ་འདྲེས་མཁན་ཅིག་བཏང་ན། དཀོར་དང་མ་འདྲེས་མཁན་ཅིག་བཏང་ན། དུག་དང་མ་འདྲེས་མཁན་ཅིག་བཏང་ན། འོ་གཙང་མ་ཞིག་བཏང་ན་ཡིད་དུ་འོང་བ་ཞིག་བཏང་ན་ནི་བསོད་ནམས་ཀྱི་རྒྱུར་འགྱུར་བ་ནོག། སྡིག་པ་དང་འདྲེས་ཏེ་ཡོད་ན། དཀོར་དང་འདྲེས་ཏེ་ཡོད་ན། དུག་དང་འདྲེས་ཏེ་ཡོད་ན། མི་གཙང་ཞིང་ཡིད་དུ་མི་འོང་བ་ཡོད་ན་ནི་བསོད་ནམས་མི་ཐོབ་པར་མ་ཟད་བསོད་ནམས་མ་ཡིན་པའི་ལས་བསགས་ནོག་གསུངས་ཏེ་ནོག་ད། འོ་སོང་པ་སང་ན་འོ་ད་ང་ཏང་ཚང་མས་འོ་དུས་དང་རྣམ་པ་ཀུན་ཏུ་འོ་ད་དཔེར་ན་ང་ཏང་ཐ་ན་བཟུང་སྟེ་དགོན་པ་མཆོད་མེ་ཁྱེར་རེད་ན་ཡང་དེ་མཆོད་མེ་ཁྱེར་ཙ་ན་འོ་དེ་མཆོད་མེ་འོ་དེ་ནི་ག་མཆོད་མེ་ཉོ་ཆ་སི་པེ་ནེ་ཡང་འོ་གཞན་ལ་མགོ་སྐོར་ཕྲ་མ་རྫུན་བཏང་སྟེ་མ་ཡིན་མཁན་ཅིག་ཧ་ལས་བདེན་པའི་དྲང་པོ་དྲང་རྐྱང་ཡིན་ལབ་ན་བསགས་མཁན་ཅིག་གི་ཨེ་ནི་མཆོད་མེ་འོ་དེ་པེ་ནེ་ཀུན་དགོས་ས་ནོག་མ་གཏོགས་ཨེ་ནི་མཆོད་མེ་ཉོ་ཆ་སི་པེ་ནེ་གཞན་ལ་མགོ་སྐོར་དང་ཧམ་པ་ཞང་རྫུན་བཏང་སྟེ་འོ་དེ་ནི་འོ་ཟུག་གི་བཏང་སྟེ་ན་འགྲིག་ག་མེད་ཀྱག་ད། འོ་སོང་པ་སང་ན་དུས་དང་རྣམ་པ་ཀུན་ཏུ་ང་ཏང་འོ་རྒྱུ་ནོར་ལོངས་སྤྱོད་ཅི་ཞིག་བསགས་ཡོད་ན་ཡང་འོ་ད་དེ་ནི་བདེན་པའི་ཧ་ལས་དྲང་པོ་དྲང་རྐྱང་བླ་མ་དཀོན་མཆོག་འོ་དེ་ནི་ཡིན་ལུགས་ཚུལ་ལྡན་བཅོས་ཏེ་བསགས་ན་འོ་ད་དེ་ནི་རང་བདེ་སྐྱིད་གཞན་ལའང་བདེ་སྐྱིད། འོ་དེ་ནི་རང་ཚོགས་བསོད་ནམས་དཔག་ཏུ་མེད་པ་བསགས་ཅེས་སི་འོ་ད་དངོས་པོ་ཞིག་ཏུ་ང་ཏང་འགྱུར་རེད་ཀྱག་ཧ་ལེ། སོང་པ་སང་ན་ད་དེ་རིང་ངས་ཀ་ཞུ་ཅེས་པོ་ཅི་ཡིན་ཟེར་ན་ད་འདི་ང་ཏང་ཁག་ཆེན་མོ་འདུག་ཧ་ལེ། བདེན་པའི་བསམ་བློ་བཏང་ན་མེད་ན་ང་ཏང་མི་མང་པོ་ཞིག་གིས་མི་ནང་པ་ལ་འདྲ་ཆགས་པོ་ཅོ་མཁན་ཅོས་ཨེ་ནི་མི་ནང་པ་ལ་ཅོ་མཁན་ཅོས་ཏེ་ད་དགེ་བ་ཅོ་ཚོགས་བསགས་བསོད་ནམས་བསགས་ཟེར་མཁན་ཅོས་ཏེ་ན་ཨ་ལྟ་ན་བསོད་ནམས་མ་ཡིན་པའི་ལས་ཤིག་བསགས་ན་ཅོ་མ་ཤེས་ན་ང་ཏང་འོ་དོ་བསགས་ནོག་ཧ་ལེ། ཨི་ཟུག་གི་གོ་ལོག་རྩེ་ཅེས་ང་ཏང་མ་མང་པོ་ཡོད་ཀྱག་ང་ཏང་ཅོ་མ་ཤེས་ས། འོ་དཔེར་ན་མ་ན་དང་དེ་རིང་ང་ཏང་ཕ་མ་ངོ་ནས་ཕྲུ་གུ་ལ་རིན་ཅན་བཅོས་ཏེ་འོ་ཟ་རྒྱུ་འཐུང་རྒྱུ་མི་འདྲ་མི་འདྲ་བཏང་ནོག་ཨ་ལྟ་ན་དེ་ཕྲུ་གུ་ཟུར་མོ་ཡོང་ཅེས་སི་ནད་ན་ཚ་ཡོང་ཅེས་སི་རྒྱུ་རུ་ཆ་མཁན་མང་པོ་འདུག་ག་ལེ། དཔེར་ན་ང་ཏང་དང་དེ་རིང་ཡིན་ནོག་པ། ད་ཕྲུ་གུ་ལ་ཨ་ཕ་ཨ་མ་ངོ་ནས་རིན་ཅན་བཅོས་ཏེ་ད་མི་གི་བཏང་ནོག་ལེས་བཏང་ནོག་ཀུར་ཀུ་རེ་བཏང་ནོག་ད་སྐྱེས་ལ་ཁྱོང་ནོག། ད་དེ་བཟོ་བཟོ་བཟོ་སྟེ་ན་ཕྲུ་གུ་ལ་ཅི་ཆ་རུ་ད་མེད་ཀ་ཕྲུ་གུ་དེ་བཟོ་དེ་བཞག་སྟེ་ཕྲུ་གུ་ཟུར་མོ་ཡོང་འདུག་ག་ལེ། ཁོ་ཨིན་ན་ཡིན་ནོག་པ། དེ་རྫ་ཟེར་ན་དེ་པེ་ཀིང་བཅོས་ཀ་ནས་དེ་འོ་དེ་ཅ་ལག་ཀུན་ཁྱེར་ཏེ་ན་རྒྱལ་ལ་ཡོད་མེད་ཀྱག། ཁོ་ན་སྨན་མི་འདྲ་མི་འདྲ་བཏབ་སྟེ་ཡོད་ཀྱག། རུལ་མི་རུལ་ཅེས། རྙིང་པ་མི་ཆ་ཅེས། འོ་ཁ་ཞིམ་པོ་ཡོང་ཅེས། འོ་དེ་ནས་མི་ཚང་མ་འོ་ཟོ་ཁོང་པེ་ནེ་ཡ་ལྟས་ཏེ་བཅོས་ཏེ་ནོག་མ་གཏོགས་ང་ཏང་ཕན་ན་བསམ་སྟེ་བཅོས་ཏེ་མ་ནོག་ག་ལེ། འོ་ང་ཏང་དཔེར་ན་ཨ་པི་ལེ་མེ་མེ་ལེ་རེ་ཡིན་ན་རང་ཚ་བོ་ཚ་མོ་ངོ་ལ་རིན་ཅན་ཅོ་མཁན་བཅོས་ཏེ་ཨེ་ནི་འོ་ཟུག་རེ་ཉོས་ཏེ་བཏང་འདུག་འདུག་ག་ལེ། འོ་ད་དེ་ཀུན་ཁྱེར་ཏེ་ན་བདེན་པའི་ཁོང་ང་གནོད་པའི་ལས་ཡིན་ཀྱག། ད་ང་ཏང་དེ་བསམ་བློ་བདེན་པའི་བཏང་ན་ཕན་པའི་ལས་ཤིག་ཅང་མན་ཀྱག། མཐའ་གཏུགས་པ་ཟེར་ན་ད་ཅི་ཡང་མཐའ་ད་ནོག། འོ་སོང་པ་སང་ན་འོ་ང་ཏང་ཚང་མས་འོ་ད་དུས་དང་རྣམ་པ་ཀུན་ཏུ་འོ་སྦྱིན་པའི་ལས་ལ་བརྩོན་དགོས་ཏེ་ནོག། འོ་དེ་ནས་ཧ་ལས་སྦྱིན་པའི་ལས་ལ་བརྩོན་ཙ་ན་ག་སྦྱིན་པ་བཏང་ཅེས་དངོས་པོ་ཁྱེར་ཏེ་ན་འོ་དེ་ནས་མ་དག་པ་མ་ཡིན་མཁན་ཅིག་དག་པ་ཞིག་དགོས་ཏེ་ནོག། མ་དག་པ་ཡིན་ན་ནི་ས་བོན་རུལ་བ་ནང་ཙོགས་ཡིན་ནོག་ཟེར་དོ། དཔེར་ན་ང་ཏང་སྟོན་ཐོག་བཏབ་མཁན་ཅིག་ཡིན་ན། སྟོན་ཐོག་ཞིང་ཡི་ཀ་སྟོན་ཐོག་བཏབ་པ་ལ་བརྟེན་ན་ཐོ་རས་སྟོན་ལ་ང་ཏང་སྟོན་ཐོག་རྒྱལ་ལ་དགོས་ཟེར་བསམ་ན་ས་བོན་པོ་མ་རུལ་མཁན་ཅིག་བཏབ་དགོས་ཏེ་ནོག་མ་གཏོགས་ས་བོན་རུལ་མཁན་ཅིག། ཡང་མེད་ན་ས་བོན་པོ་མེ་ཡ་ཚིག་མཁན་ཅིག། ཡང་མེད་ན་ས་བོན་པོ་ཧ་ལས་རྙིང་པ་སོང་སྟེ་འོ་དེ་ནས་སྨྱུ་གུ་ཅིག་དང་སྐྱེ་བའི་ནུས་པ་ཉམས་ཚར་མཁན་ཅིག་བཏབ་ན་ཁྱོད་ལ་ང་ཏང་ཞིང་སློག་བཅག་མཁན་པོའང་དགོས་ལ། ཞིང་སྔོ་མཁན་པོའང་དགོས་ལ། དེ་ཞིང་སྔོ་ཅེས་ལ་དེ་སྔོན་ལ་ང་ཏང་ལུད་བཏང་སྟེ་པེ་ནེ་བཏང་སྟེ་ལྷ་བཏང་སྟེ་ཡོད་ན་དེ་ཚང་མ་དགོས་ལ་དགོས་ལ་སོང་སྟེ་ནོག་ལེ། འོ་ད་དེ་ན་ཙོགས་ལ་ང་ཏང་དཀོན་མཆོག་ག་མཆོད་པ་ཕུལ་ན་འདྲ་ངན་སློང་ང་སྦྱིན་པ་བཏང་ན་འདྲ་ཅི་ཞིག་བཏང་ན་ཡང་འོ་དེ་བཏང་ན་དེ་དོན་དག་ལས་མང་པོ་ཞིག་ཅོ་དགོས་ཟེར་པ་སང་ན་འོ་ད་དེ་ནས་དེ་བཏང་པ་ལ་བརྟེན་ན་བསོད་ནམས་མ་བསགས་ག་སྡིག་པ་བསགས་ཀྱག་ལེ། འོ་སོང་པ་སང་ན་དེ་ཚང་མ་ང་ཏང་གཟབ་གཟབ་ཅོས་ཏེ་བདེན་པའི་བརྩོན་དགོས་ཤེས་པོ་ཁག་ཅན་ཡིན་ནོག། ཡིན་ནའང་བརྩོན་ཙ་ན་འོ་དེ་ནས་ག་དགེ་བ་བསགས་ག་ལ་ཚོགས་བསོད་ནམས་བསགས་ག་ལ་བརྩོན་པ་ཙ་ན་འོ་བརྩོན་ཅེས་སི་ལས་པོ་ཁེ་ཏེ་ན་མ་ནོར་བ་ཞིག་འོ་ད་རྒྱུ་ཡིན་ན་འདྲ། ད་དེ་ན་ཙོགས་ལ་འོ་ན་བསམ་པ་དང་། འོ་དེ་ནི་ཡུལ་ག་ཟུག་ཞིག་ག་སྦྱིན་པ་བཏང་དགོས་ས་ནོག་ཟེར་མཁན་ནི་སྐོར་ལ་ངས་དེ་ནི་སྟིང་ན་ཞུ་ཡིན། ད་དེ་རིང་ངས་གཙོ་བོ་ཞུ་ཅེས་པོ་ཨི་ཀ་ན་ཅི་ཡིན་ཞུ་ན། འོ་ད་དེ་ནི་ག་ཁེ་ཏེ་ན་ཡ་དཀོན་མཆོག་ག་ཕུལ་ཅེས་ཡིན་ནའང་འདྲ་མ་ངན་སློང་ང་སྦྱིན་པ་བཏང་ཅེས་ན་མདོར་བསྡུ་ན་མི་གཞན་སུ་དང་སུ་ཞིག་ལ་ང་ཏང་ཁར་ཇི་ཟ་རྒྱུ་འཐུང་རྒྱུ་ག་ཟུག་ཞིག་བཏང་ན་འོ་དོ་རྒྱལ་ལ་བཏང་དགོས་ཏེ་ནོག། གཙང་མ་བཏང་དགོས་ཏེ་ནོག། ཡིད་དུ་འོང་བ་ཞིག་བཏང་དགོས་ཏེ་ནོག། འོ་དེ་ནི་ག་སྡིག་པ་དང་མ་འདྲེས་མཁན་ཅིག། འོ་དེ་ནས་ག་ཁེ་ཏེ་ན་དུག་དང་མ་འདྲེས་མཁན་ཅིག། འོ་དཀོར་དང་མ་འདྲེས་མཁན་ཅིག་བཏང་དགོས་ཏེ་ནོག་མ་གཏོགས། འོ་སྡིག་པ་དང་འདྲེས་ཏེ་དཀོར་དང་འདྲེས་ཏེ་དུག་དང་འདྲེས་ཏེ་མི་གཙང་བ་ཞིག་ཡིད་དུ་མི་འོང་བ་ཞིག་བཏང་ན་འོ་འགྲིག་ག་མ་ནོག། དེ་ཀ་ན་ང་ཏང་བསོད་ནམས་ཐོབ་པ་མ་ནོག། དེ་ཀ་ན་ང་ཏང་དགེ་བ་བསགས་ག་མ་ནོག་གསུངས་ཏེ་ད་ཕྱག་དཔེ་ནང་ཡོད་མཁན་པོ་ཁེ་ཏེ་ན་ངས་ཀྱང་ཞུས་ཏེ་མ་གཏོགས་ངས་ཨི་ཀ་ན་ཐེ་བ་ཅིག་ཅང་ཟེར་ཏེ་མ་ནོག་ལེ། སོང་པ་སང་ན་ཚང་མས་ཐུགས་ལ་འོ་དེ་བོར་ར་མཛད། ཨེ་ནི་ཚང་མ་ལ་ཐུགས་རྗེ་ཆེ།